Wonder wondering พวกอยู่ยังไกลมีสีในใจไม่ใส่สมัยผู้สุนามนี้ตั้งยาสันเราอยู่ลองกินสูบินสีอยู่ในสายปีใครผู้ชมอยู่สามไม่ใครหน้าหูมีก็อยู่สังสีใส่กรีปันพูดทำไมคู่ชิงเราผู้ไม่สาวนะเอามือยังสีในว่าไม่ยามเออหากกำเป็นสังดีไม่ในต่างหัดดูมีไว้เมื่อน้ำมีเห็นสังใสได้มาเจอกันตีวิ่งเข้าอยู่ในสายปียังอยู่ถึงจูยังกันกว่าอยู่เชิงขนาดนั้นหนึ่งไว้นั้นว่าที่ไม่คือจริงยังผู้ไม่สาวนะเอามือมีตามไหลโมอาณาต้องแสนได้ดูมีอยู่เขาขับสิบประปีเข้มเอิกวันนั้นปันตาวันนั้นกูจริงข้างเราอยู่เพียงมูยังข้างพ่ออยู่ที่ไหนเอาแล้วไม่สงข้าวะไม่สงข้าพี่น้องมุมมไม่สงข้าวะเนาะเงินนั้นแค่นี้ที่ปัจจุบันก่อนตรงนี้ตอนนี้ตรงจุดที่ปัจจุบันอยู่ยังไกลมีสีในใจไม่ใส่สมัยผู้สุนามีตั้งยาใจเราอยู่ลองกินสูบินสีอยู่ในสายปีแค่ผู้สองอยู่สามไม่ใครหน้าหูมีก็อยู่สังสีใส่กรีปันพูดทำไมพูดเชียงยาวผู้ไม่สาวนะเอามือยังสีในว่าไม่ยามเออหากกำเป็นสั่งในไม้นั้นต่างหัดดูมีไว้เมื่อน้ำมีเห็นสั่งใสได้มาจากกันเกลียงข้าวอยู่ในสายปีจะอยู่เพียงอยู่ยังกลางกว่าอยู่แข็งขนาดนั้นลืมเอาไว้นั้นว่าทำไมคู่ชิงยังผู้ไม่สาวนะเอามือมีตามไหลพูดดีหน่อยต้องมีเงินนั่นในคืนนี้บ้าที่เดี๋ยวไปกันนี่นานินานเลยสุดทิ้งกูบีดอกก็ตามมาพี่ป่าดิทิ้งกูบีดอกก็ตายามะปุ๋ยลีพี่ถ่ายจังตรีปีอะพี่ป่าเองจันนารุจันทร์เราเปลี่ยนจ้าปนเนาะเปลี่ยนจ้าเปลี่ยนจ้าทวีปไอ้เปลี่ยนจ้าเนี่ยจันทร์เราพันตัวได้เรื่อยดูเรื่อยต้องที่ขนาดเต็มจ้านี่ที่วันเช้มาตรงนี้เปรย์กุลีวันเช้กูช้าที่มาชิสังห์จันทร์เราย้ายตัวได้จันทร์เราวัดที่ตรงนี้วันเช้งาเซลูย้ายได้งาเปรย์กูเรื่อยที่ลุกทับีงาเปรย์งาตัวนี้เนี่ยงาจะชิสุเรกันนั่งบนนะที่กันนั่งลีบงาตัวนี้เนี่ยงาชิลลามาพี่ป่าเลยจ
นเรตโรลิชินซาบาเรจนครูตมาริกูเลจนรู4 3 2 9เด้นี่4 3 9สู่อยู่ฮะมาจนฉิ่งได้เนี่ยมาอุปิงก็80คน5 3 3 3กีทีโลฉิ่งได้57ปอအဲ့မှာ၃ညတစ်လုံးကောင်းတော့ကျွန်တော်တို့၃ည၃၃ည၅၃ည၈ကျွန်တော်တတိပေးလိုက်တယ်၄တိ၃ဘရိတ်တိလေး၃ဘရိတ်ကျွန်တော်58ကိုကျွန်တော်ထင်းတာဖြစ်မလား तू ကဒီ၃ဘရိတ်မှာက၄ခွန်1ချိန်နဲ့၃ရမယ်ဒီ၃ဘရိတ်မှာကကျွန်တော်တို့၄၃ည၃ည၄1ချိန်နဲ့၃ရမယ်ဒါကြီးထွက်တယ်ပေါ့ဗျာရတဲ့မှလည်းနဲ့မရဘူးအဲကျွန်တော်တို့ဒီမှာကဒါပွဲစဉ်လိုက်ပါ168 385ဒါတည်းထိသွားတယ်လေကျွန်တော်တို့ထိပ်စည်းနှလုံးကိုပေါင်းလိုက်ရင်382အဲဒီလိုလေးထိတာပါဗျာထိပ်စည်းလေးကိုပဲပေါင်းလိုက်ဒီတစ်ပတ်ကတော့ကျွန်တော်ရွေးထားတာတော့အထူးမွေးပေါ့နော်အထူးမွေးက9429ဖြစ်ပါတယ်ထိပ်စီးကတော့456ထိပ်အပြီးပေါ့နော်454656ဖြစ်ပြီးတော့ပတိကတော့35ဖြစ်ပါတယ်ကျွန်တော်လည်းတင်ထားပါပြီနော်ပတိက35အဲ့ထက်မှာကျွန်တော်တို့3439ကျွန်တော်ကြိုက်တယ်3638အရင်ပေါ့50 5259ကြိုက်တယ်ဒါကတော့5654ခုမကျော်46ပရိတ်ကခွန်နှစ်နှလုံးနဲ့ပါနော်ပရိတ်ခွန်နှစ်နှလုံးနဲ့အဲဒီမှာကတော့3849ကပ်ပြီးတော့ကျွန်တော်တို့ကစားမယ်3849ကပ်ပြီးတော့ကစားမှာဖြစ်ပါတယ်အဲ့ထက်မှကျွန်တော်ဒီနှစ်ကွက်သုံးကွက်ကြိုက်ပါတယ်အဲကျွန်တော်မွေးကနန်းလေးကိုကျွန်တော်ပြမယ်ဗျကျွန်တော်အဖွဲကိုမွေးကနန်းပြမယ်ပတ်တီးရတော့ကျွန်တော်ပြပြီးမွေးကနန်းလေးမှာက4 314 4တလုံးကိုတဲ့539ကပ်ပေါ့ဗျအဲဒီတိုင်းမှာပဲအဲ့ချိန်မှာကျွန်တော်တို့345ပေါင်းရင်ကို8တလုံးကို6တလုံးကိုတဲ့8 3ကပ်ပြီးတော့98လို့ကြတယ်လို့ဒီကောင်လေးကိုကျွန်တော်အကုန်လုံးဆွဲထားပါပြီနော်အကုန်ဆွဲထားပြီဒါလေးကိုကျွန်တော်ပြမယ်အကျေချုပ်ခုမကျော်ပေါ့ဒါ18ဒီမှာနော်18 51 18 51ဒါအကျေချုပ်ဒီကျွန်တော်ပြပေးမယ်နံပါတ်1အနေနဲ့ကျွန်တော်တို့ဒီအယောင်လေးကိုတွားလိုက်မယ်ဒီကောင်ပေါင်းရင်းက4314ပေါင်းရင်းက5တဲ့ကျွန်တော်တို့4တလုံးကိုတဲ့53ကမယ်တဲ့45နဲ့40လို့ထွက်ပါတယ်သူကတနင်္လာအင်္ဂါဗုဒ္ဓဟူးမကျော်တဲ့45လို့ကြပါတယ်နော်နောက်တစ်ခါလဲဒီတိုင်းပါပဲဒီကောင်ပေါင်းရင်းခွန်နဲ့အဲ့ဒီခွန်တလုံးကို6 696ပေါင်းရင်နဲ့ကျွန်တော်တို့1ခွန်တလုံးကို16ကပ်ပြီးတော့ခွန်တင်းနဲ့ခွန်6ဖြစ်ပါတယ်အဲ့ဒီအချိန်မှာတနင်္လာအင်္ဂါဗုဒ္ဓဟူးတဲ့နှစ်ကွက်တောင်ထွက်တယ်နော်ခွန်1အဲ့လိုထွက်ပါတယ်အခုဒီပင်မာကကျွန်တော်တို့ဒီကောင်နှလုံးပေါင်းရင်1အဲ့ဒီ1တလုံးကိုကျွန်တော်တို့ဒီရနေပြီးတော့ပေါင်းလိုက်တဲ့အခါမှာ3 6 2 8ပေါ့ဗျာ1တလုံးကို8 3ကပ်ပြီးတော့1တလုံးကို8 3ကပ်ပြီးတော့ကစားပေးရမယ်ဆိုတော့ကျွန်တော်တို့18နဲ့13ပေါ့တနင်္လာအင်္ဂါဗုဒ္ဓဟူးတဲ့နောက်ဆုံး18 13ထွက်ပါတယ်အဲ့တော့ဒီမာက3ပေါ့ဒီကောင်ပေါင်းရင်3အဲ့3တလုံးကိုကျွန်တော်တို့ဒီကောင်3လုံးပေါင်းလိုက်ရင်4 3တလုံးကို4ကိုကပ်ပြီးတော့ထွက်ရမယ်ဆိုရင်3 4နဲ့3ကိုဖြစ်ပါတယ်တနင်္လာပိတ်ပြီဆိုရင်အင်္ဂါဗုဒ္ဓဟူးမကျော်ตัวปุ๊ดไม่จ่อบ่าวเนาะชิมมาเลยมั้ยเนาะชิมเมลุทีมมาเด้อติชา4เบ็ดดิคาลายางนี้โหไปจี้บ่าเนาะ5โกปองญิน4ตะลุงโหเด้
ตุงยาตุงยาติลีตุงยาติลีปองยังงาตุงยากะเมรลีตลงงาตุงยากะลีงาลีตุงยาตานักกว่าเถอะตอนนี้ลาเองกับบุรุษมจ่ออะทุ่มวยบ่เนาะนอกจากเลยดีมาโกชิปองยังขงโอ้เลยชอบโกชอบปองยังติคนตลงติชอบกะเมรเลยคนติคนชอบนั่นล่ะเองกับปุถุเลยติขงขงติปุ๊บไอ้ดีบวยมาเลยที่ได้มาเว้ยดีบวยมาเลยที่ได้มาเว้ยเจ้าหนูดีติดตะลงหูเลยตรงเนี้ยชอบนี่ป้องยิ่งชิดติดตะลงหูชิดตรงกับพี่ด้วยติชิดเนี่ยติดตรงหาเจ้าหนูนั่นล่ะเองกับปุถุติชิดติดตรงทั่วไปเลยเนาะอาคุณลามไปมาจันโอรุตงตะลงหูติดติดนี่ป้องยินลีลีกูกับพี่ก็นะลีกูกับพี่ก็ตงนี่เนี่ยตงกูพี่ไปเลยอะไรหูไม่จบอ่ะเนาะหูไม่จบเนาะอะไรก่อนปีเด็กขามาจันโอรุทีมาดีคนตะลงหูเลยติดชอบกัดเลยအဲ့တော့ခွန်တစ်ခွန်6ခွန်တစ်ခွန်6ရပါတယ်အဲ့ဒီကောင်ကလည်းကျွန်တော်တို့တနင်္လာအင်္ဂါပုဒ္ဓမကျော်86ထွက်ပါတယ်ဒီကောင်နှလုံးပေါင်းရင်6အဲ့ဒီ6တလုံးကိုကျွန်တော်တို့4ကိုကပ်ပြီးတော့6တလုံးကို4ကိုကပ်ပြီးတော့ကျွန်တော်တို့6တလုံး4ကိုကပ်မှာ6469တဲ့အဲ့တော့เนาะ6တလုံးကို4ကိုကပ်ပြီးတော့6469တနင်္လာအင်္ဂါပုတ္တဟူ69လို့ထွက်ပါတယ်အဲ့ဒီ6တလုံးကိုကျွန်တော်တို့ဒီမှာ16နဲ့6တလုံးကို16နဲ့ကပ်ရမယ်ဆိုရင်လည်းဒီမှာ6တလုံးကို16ကပ်ရင်61နဲ့66အဲ့ဒါကလည်းကျွန်တော်တို့တနင်္လာအင်္ဂါပုဒ္ဓမကျော်ထွက်ပါမယ်နော်မွေးကရမ်းနေမွေးကရမ်းနေအခုဒီပင်မာကကျွန်တော်တို့ကခွန်တလုံးကို4ကိုကပ်ပြီးတော့ကျွန်တော်တို့အင်္ဂါပုဒ္ဓဘောဗျာထွက်ရမယ်ဆိုရင်လည်းသူကခွန်4နဲ့ခွန်9ဖြစ်ပါတယ်နော်ဒါတွေကပုဒ္ဓမကျော်တွေပါပဲအဲ့တော့ဒီမှာတူညီမှုလေးကตองญา4 5ปองหิน9 9ตะลงโห8ตองกัดดาระจ่อเลยเป๊ะ98 369ปองหิน8 8ตะลงโห5ตองญากัดตัวตอกจามาจิถั่ว5 2 4ปองหิน1 1ตะลงโห8ตองกัดดาจ่าတော့1ตะลง8ตองกัดกะดีหน้าดิกัดจ่ะอะกุตะคาจนเราดิกองปองญินดิ3 4ကိုကတ်ဆိုတော့3တလုံး4ကိုကတ်2ပင်တူသွားပြီเนาะ2ပင်တူသွားပါပြီကဲနောက်ဆုံးအပင်လေးကိုကျွန်တော်ပြမယ်နောက်ဆုံးအပင်လေးမှာက1ရဲ့6ရဲ့ပေါင်းရင်ခွန်နဲ့ဒီမှာခွန်ရပြီเนาะအဲ့တော့ခွပေါင်းလိုက်ရင်နဲ့6ခွန်တလုံးကို6တက်ကတ်မယ်တဲ့ခွန်6ခွန်1 96ထွက်ပါလေเนาะနောက်တော့ခါခွန်နဲ့နှစ်နဲ့ပေါင်းရင်9တဲ့ဒီ9တလုံးကိုတဲ့ကျွန်တော်တို့ခွပေါင်းလိုက်တဲ့ခါမှာတစ်လို့ရပါတယ်တစ်6ကတ်တော့9တစ်နဲ့9 6 96လို့ထွက်ပါတယ်နော်အဲ့တော့ဒီကောင်နှလုံးပေါင်းခြင်းကတစ်ရဲ့နှစ်ရဲ့ပေါင်းရင်3နဲ့3ဒီလုံးပိုင်ကစားမယ်တဲ့အဲ့တော့နှစ်ရဲ့3ရဲ့ပေါင်းရင်5 5တုံညတလုံးကပ်ပြီးတော့ဒီ3လုံးပိုင်းကိုကစားမယ်တဲ့3 9နဲ့30ဒီမှာ30လို့ထွက်ပါတယ်အဲ့ဒီတော့ဒီအပင်မှာက6ရဲ့3ရဲ့ပေါင်းရင်9တဲ့9တလုံးเนาะ3နဲ့4နဲ့ပေါင်းရင်ခွန်ခွန်2ကပ်ပြီးတော့9ခွန်9 2လို့ဖြစ်ပါတယ်အိုက်ကောင်တွေကို3ခုကိုအုပ်စုဖွဲ့လိုက်တဲ့အခါမှာ3 4 3 9ကနှစ်ဆိုင်တူပါတယ်เนาะ3 4 3 9ကနှစ်ဆိုင်တူပါတယ်ဒါကတော့တစ်ဆိုင်စီမှာကျွန်တော်တို့ကဏ္ဍကတူတာဖြစ်တဲ့အတွက်ခွန်9 9ခွန်တူတာဖြစ်တဲ့အတွက်
กันนั่งงากว่าชีวาเร่เนาะกันนั่งงากว่าบ่เนาะกันนั่งงากว่าเทศีแล้วตูราอุเชลัยไหมเนาะตูราอุเชลัยไหมตูราเชลัยได้ขามาตองเล่ตองโกขนเล่ขนโกโกนี่กันนั่งงากว่ามวยทูบ่เนาะကနငါကွယ်မွေးထူးဖြစ်ပါတယ်ပတိကတော့ကျွန်တော်တင်တဲ့ပတိတွေကတော့တိလောက်မလို့ထင်ပါတယ်ဘုရူးနောက်ပိတ်နဲ့တောက်ကြနောက်ပိတ်ပေါင်းရင်6 6ပတိပေါ့နော်ဒီမှာ6 6 6ပေါ့ဒီမှာကျတော့တိရဲ့ရှေ့ရဲ့ပေါင်းရင်6ပတိပေါ့နော်ဒီမှာပြီးခဲ့တဲ့အပတ်ကကျွန်တော်တင်တဲ့ပတိက9 9ပေါင်းရင်4ကျွန်တော်တင်ထားတာ၄ပတ်တိဖြစ်ပါတယ်။အဲ၄ပတ်တိမှာကျွန်တော်တို့ဒီမှာ၄၄၄ပေါ့နော်။၄ပေါ့။၄၄လုံးကြတယ်ပေါ့။အခုဒီတစ်ပတ်ပတ်တိကျွန်တော်တင်ထားတာက၃ညနဲ့၃နဲ့ပေါင်းရင်၃၃ပတ်တိဖြစ်ပါတယ်။၃ပတ်တိဖြစ်တာဖြစ်တဲ့အတွက်ထိတ်နဲ့အပီစရားလေးကိုကျွန်တော်တစ်ချက်ပြပေးမယ်။ကျွန်တော်တို့တောက်ကြနေ့နောက်ပိတ်နဲ့ထိတ်စီပေါင်းရင်၃၃၄၅အပီပေါ့။มา345ปอเนาะแล้วก็ดีมาจ้ะတော့3ည9ป้องไล่มั้ย9 3ည1 9 3ည1 30ถั่วပါတယ်ပြီးခဲ့တဲ့ပတ်5 8 4 9เนี่ยဒီကောင်နှလုံးပေါင်းရင်3ဒီကောင်နှလုံးပေါင်းရင်2 2 3 4อปีတဲ့2 3 4อปีมาကျွန်တော်တို့32လို့ถั่วပါတယ်အခုဒီအချိန်မှာကအဲ့တော့456ပြီးမှကျွန်တော်တို့စီကြည့်လိုက်မယ်345မှာအလေထိုင်4တလုံးနဲ့4543မှာ45လို့ထွက်ပါတယ်နော်93ည1မှာ3ညတလုံးကိုအပိုင်ယူပြီးတော့အဲ့တော့90 30ဆိုတဲ့နေရာမှာ30လို့ထွက်ပါတယ်234ထိတ်နဲ့အပြီးမှာ3တလုံးကိုအပိုင်ယူပြီးတော့3234 24အရန်32လို့ထွက်ပါတယ်အခုတစ်ခါမှာကျွန်တော်တို့456 5တလုံးဒီအပိုင်ယူပြီးတော့5456 46ကအရင်ဖြစ်ပါတယ်နော်အဲ့တော့5456 46 456ထိတ်နဲ့အပြီးဖြစ်ပါတယ်အဲ့တော့ဒီမွေးကနန်းလေးကိုတော့ရှင်းလောက်ပြီလို့ကျွန်တော်ထင်ပါတယ်ဒီမွေးကနန်းမှာစိုက်၄ချက်ကိုချုပ်လိုက်တဲ့အခါမှာစိုက်တစ်ချက်နှစ်ချက်သုံးချက်၄ချက်ချုပ်လိုက်တဲ့အခါမှာ3439ကတူပြီးတော့9999ကလည်းတူပါတယ်အဲ့တော့3439 9499 92မွေးအထူးဖြစ်ပါတယ်နော်ကဲရှင်းနေမဟုတ်လားကွန်မန့်မှာတစ်ချက်ရေးပြပါရှင်းနေဆိုရင်လည်းမိမိတို့အာတန်ရာကိုလိုက်ပါအားလုံးဟာဗုဒ္ဓမကျော်ထွက်ရမယ်ဆိုရင်နကွက်လောက်ပဲမှန်ပါเนาะဒီမှာတွေကဗုဒ္ဓမကျော်ဆိုတဲ့နေရာမှာ4596ဒီဘက်ကလည်း96ဆိုတော့ဒီမှာ96 45ပေါ့ဗျာဒီပင်မှာက0169ဒီဘက်မှာက96တူသွားတယ်0169 10ဒီပင်မှာက1813ဒီမှာက67ဒီဘက်ကိုကြည့်တော့30တဲ့ဒီ30ကတောက်ကြမှာထွက်တယ်1813 61ကအောက်မှာကျွန်တော်တို့6 1813ထွက်ပါတယ်အခုဒီပင်မှာကျွန်တော်တို့3တလုံး4ကိုက9တလုံး4ကိုကမှာဒီ4ကွက်ရှိပါတယ်အဲ့ဒီ4ကွက်ထဲက2ကွက်ထွက်မယ်လို့ယူဆပါတယ်เนาะ2ကွက်ထွက်မယ်လို့ယူဆပါတယ်နောက်ဒီနားမှာက5นี่4ป้องหยังติติตะลงโห73กัดဒီမှာက1 2 3ည3ตะลง4โกกัดဆိုတော့အတူတူပါပဲ3ตะลง4โกกัดတာပါပဲเนาะအဲ့တော့ဒါလေးကို screen shot ရိုက်ပါအထူးမွေးရတော့3439 9409 92ကနန်း5ကွက်မွေးအထူးဖြစ်ပါတယ်เนาะမွေးအထူးဖြစ်ပါတယ်မွေးအထူးဖြစ်ပါThank you.
ไอ้ที่มวยทุเรศโก้จะนอตุมวยอยู่เมียเนี่ยเลยอีชันสวานั่งยามาพิบาร์เลยทีนี้ได้ยังปงเจดีโก้จะนอพยาบีเมนอทีนี้ได้ยังปงเจดีโก้จะนอพยาบีเมก็เลยน่าซีจอมากระงาเซนงาชีดที่ก้องตอนนี้ล่ะน้าบีสุรบยาเองก็บดหูยาบดหูมาที่ก้องเนี่ยถ้วยต้องเย่ตัวนี้ปะตัวดีมวยกันนะแต่เย่เนี่ยเย่ต้องเย่ปะต้องเย่ชอบเว่ยปะชอบเว่ยมาจนเราดูลิงาคนชอบนักถ้วยเด็กบ่ยาอะไรดีมาเลยแต่เย่เนี่ยเย่ต้องเย่มาเลยจนเราดูติคงติคงชอบกูต้องก็ถ้วยอะไรดีมาเลยแต่เย่เนี่ยเย่ต้องเย่มาเลยติชีชอบติดติดตรงเนี่ยก็นั่งตรงกับทั่วไปเลยคุณดีมาแต่เย็นเนี่ยเย็นตรงเย็นแต่เย็นน้าวิสุทธ์เนี่ยเย็นลีบเว้ยมานักวัดทั่วไม่รู้จะมาอยู่ซาบาร์เลยนะมวยทุกเช้าเลยนั่นดาลิวเราไม่บานเนี่ยกูอะไรเนี่ยกูเที่ยเนี่ยอภิลีงาชักงาตรงอับันยูบีเรางาลีงาชักลีชักทีนักวัดเจ็บอะไรเนาะมีกูพบอย่างเนาะงาลีเนี่ยงาชักกูเจ็บอะไรดาลีสกรีนช่วยให้ทาบ้าชิมยุ้ยเนาะดาลีสกรีนช่วยให้ทาบ้าดีวันกว่าอีเดียมาจันนรุเจ็ดตลุต้องตับปีดตัวลุยยาบ้าเจ็ดตลุยูลุยยาเลยที่กองนรุบางยิ่งโก้ที่กองนรุบางยิ่งโตโก้ตลุงต้องเชี่ยกันแม่เลยที่มาโก้จะเชี่ยที่กองนรุบางยิ่งเต้ที่กองนรุบางยิ่งอาโก้โก้เลี้ยกับปีดเต้ตลุงโก้เลี้ยกับแม่โอ้ตัวดีโลดีโลโกลีต้องเช็ดโกลีต้องเช็ดแต่พวกนี้ข้อนี้เดียวพวกนี้ขอเราแรงจัดๆตอนเนาะแรงจัดๆตอนพิเศษด้วยนอกดีนั้นเลยมาจันนรุดีกองบ้านงาตัวเนี้ยขมบดาลี่อะไรเอามากระซับเนี่ยอะไรเนี่ยลีโกโกลีขมเอามาโกลีขมภาษาเมียเลยเนาะโกเลขงกีบที่กองจะเราติดเช่าติดเช่าเช่าบ่เนี่ยติดเช่าเถอะคนเราเนี่ยที่กองจะเราชิดตรงเช่าชิดตรงเช่ากับกีพินเนี่ยเอามากระซาเปียเมียเลยที่กองจะเราหาตรงเนี่ยขงบ่เนี่ยเนาะเราแบบรู้ไว้พี่ป่ะตาลีอยู่ไปใจท่าตาลีไปทั่วป่ะเนาะถ้าก็เรากลัวเนี่ยกูมาท้าบ่เนี่ยลิงาเช่าเที่ยงเนี่ยบีตาก็แต่ภาษาเย่มวยมวยทูจันโอปีบีบีเนาะเกออารมณ์จันโอนุสเซมีบีอะมันสงฆ์พี่น้องมุมมันสงฆ์บ่บีอะอารมณ์กังกังจินนี่เนี่ยเพราะว่ากูพิจารณาเนี่ยว่าสิ